पहाड़ से झरणा से नैकुल तुम्हें शिव मंदिर एका एका कौन कर बाबू मो डाक तुमको सुबह जाऊनी आई सुनो ना पछरे पड़ी ए बाबू मो तुम परिचय पाइबा मु तुम पछरे पड़ी कह ना तुम्हें मो परिचय शुणा हाँ शुणा चाहूँ आलो हिरुपसी हाँ मो निज परिचय मु निजे हजई देछि मो निज परिचय मु निजे हजई देछि आलो हिरुपसी हाँ एमिति गोटे दिन रे आमे दुई भाई बुलीबा निमंते आसीथिलु अनेक जगह बुला बुली कलु बुलु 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 मो ज्येष्ठ भ्राता को शस्य हेला ताको शस्य हेबार मु पानी पाई चली गली पानी पाई चली गला जेते बेले पानी नै कि फेरिली से जगह रे मो भाई नथिले ताको खोजु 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 गोटे सुंदरी झियो सहित म देखा हे गला से झियोर आखी ओठ ता चोरा चाणी मते कहि देला के बापू मु तुमको भलो पाउछि बोली सेई आखी सेई ओठ को देखि मो प्रथम देखा प्रथम उपहार के देली ता साथे साथे एई मन दे देली लुपसी एई मन आलो हिरुपसी किए कौन भल पाई पागल हुए हाँ भल पाई पागल हमें आज जदि भल पाइबार हारी जाए से पागल हुए से तुम लोक लोके कहते पागल बोली आलो हिरुपसी से दिन प्रति सोमवार प्रतिदिन आसुची मंदिर को हेले ता सहित देखा होनी एटा होची मो कहानी रूपसी एटा होची मो कहानी सतरी बाबू तुम कहानी शुणी मत बहुत कष्ट होची हेले बाबू तुम्हें जमी जड़े झील को भल पाच ना मु भी सेमती जड़े पुआ को भल पाऊँ तुम्हें भी भल पाउछ ना हाँ बाबू तुम्हें भी प्रेम करुछ ना हाँ प्रेम करुची बसी जी जाको बेसी भल पाए जदि पाखरे नथिले केते कष्ट हुए ना आज मु बुझी पाउछि जे जाको बेसी भल पाए से पाखरे नथिले केते कष्ट हुए बाबू एने मु भल पाउछि सिना ए तेरे कहली जी ए बाबू मु तुमको भल पाए अरे बसी एई पदे कथा न कहबारो ए बा परिस्थिति एते गंभीर तुम्हें जाई यथाशीघ्र कहि दियो कि ए बापू मु तुमको भल पाउछि बाय बाप चाहिछि बोली न हेले मो परी परिस्थिति रे तुम्हें भी पड़ी जाई पारो हाँ तुम ठीक कहछ आज मु कहि देबी जे मु तांको भल पाउछि बोली अरे हिरुपसी हाँ के जाने कहीं कि तुम सहित देखा बारू ए मो मन को शांति मिलुछि मु बुझी पारुनी हेले मते जेमिति हेले भी मंजल सहित देखा करबा को हबा ओइ देबा को हबा कि मु ताको केते भल पाए बोली आलो हे अंजलि कोठी अच्छो साथी मते थोड़े देखा दियो ए बाबू ए सुनो तुम से तो भल पाइबे विषय कहि गेलो जे तुम जने झक भल पाउछ एले मो का को भल पाउछि सेटा तो मते पछारिबनी से पूरा नाम मते कहियो हाँ कहबो ठीक अछि तो सुनिबो ना बाबू मु का को भल पाते जानि छ काको मु ना मु तुमको भल पाए आई बसी मु अंजलि को भल पाउछि मु तुमको भल पाउछि मु अंजलि को बाबा पाइ चाहिछि मु भी तो विवाह कर चाहिला अंजलि होछि मो प्रथम प्रेम मु भी तो प्रथम देखरी एई मु उधर जगह दे सारछि मते निजर करी नियो नहीं बसी नहीं से बड़ा मते कथा देछि के शिव मंदिर रे देखा करिया पाई ताको धोखा देबेनी ताको धोखा दे ए बाबू तुम कहीं के अंजलि भी कहूछ से तुम कथा देछि ना तर सब अछि कौटी से तुमको देखा करबे कसुर कहि की से पड़ोसी परिस्थिति रे पड़ी जाइथिबो से तुमको भल पाउनी नहीं से तुमको मीठा कहिछि नहीं से तुमको बतरण दैछि नहीं तुम अंजलि कोटे मीठई नहीं मो अंजलि बिच कहबनी मो अंजलि बिच कहबनी मु ता आखि रे देखिछि ता ओठरे देखिछि मते ही भल बचे मते ए बाबू से चाहिदा बली आ किछ समय देखा हला बली से तो भल पाइबे कहूछ ए दुनिया रे एमिति जति अनेक अछंती एमिति भल पाइबा से तुमको भल पाइबनी ले से बनी मो अंजलि बिसरे मो भल पाइबा पदवी कहछु मठार खराब पड़ी सकै नथिबे तारे कानो सय तारे कहबी तुम अंजलि कटे मिछई मिछई मिछई
নাই যা যা এଇଠୁ যା ନା ଯିବିନି ଯା ନା ଯା ମୁଁ ଯିବିନି ଅବେ ଯା मुई कौन देखुची मुझे अभय विषय बहुत भावी देछि बोली मु जोठी भी देखुची जाको भी देखुची खाली से अभय चेहरा देखा जाउची हिले केमिति हे परिबो से अभय राजकुमार आई ये जे पागल नहीं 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 ए सब जमार ही परिबनी जमार भी परिबनी हिले के जानी काहे ए मन मोर बुझुनी थरी बाबू को परिचय पचारे देखे तापर मत सब जना पड़ हाँ हाँ सब जना पड़ बाबू शुण अरे आस मो पाखक आस अंजलि ना हाँ मो अंजलि फिर तब कौन अभय अभय प्रेम है जाए रे अंजलि एते दिन कोठी थिला ना मत विश्वास होनी मत विश्वास तुम अभय बोली ए बाबू अरे काहे के मत मिछा कहछ काहे के जगह अभय बोली कहछ मु सत कहछि मु अभय तमे जे सତରେ अभय तल तमरी अवस्था हैला केमिति तुमे जानिबा पाइ चाहछ ना हाँ मु जानिबा के चाहछि सुनिया पाइ चाहछ ना ठीक अछि अंजलि तेबे सुना ए परिस्थिति र दाई किए अंजलि ए परिस्थिति र दाई होछ तुमे ए केमिति मुदाई परबी केमिति सही प्रथम देखार से छोट उपहार दे मु तुमको कथा के कहि बोली कहिथली ना और तुमे भी मते कथा देथिलो कि शिव मंदिर रे देखा करिया पई हाँ मु तुम कथा देथिली जानि चंचली से दिन प्रति सोमवार प्रतिदिन आसुची मंदिर को हेले तुम सहित देखा न हबारु एई मुंड केते बेले खळ हे मु बुझी पारुनी मु जानि पारुनी सेति भाई समस्त लोक मते पागल बेले कहछंती पागल ए बाबू अरे की कर दबके पागल बोली मु जानि अभय जड़े भल मनीष से जमार पागल नुह अंजलि से प्रथम देखार जो कथा किए कहवा चाहती से कथा कौन मुझे कहीपरि बाबू हेलो ये अंजलि ये दुनिया लोक से भाषा को केमी कहते मुझे जानी तेरे शुभ अंजलि से प्रथम देखार आज पर्यंत जाए मु तुमको भल पाऊँ साथी मु तुमको बाहा चाहिए तुम्हें भी मत भल पाच ना तुम्हें भी मत प्रेम करुच ना ए बाबू तुम कौन सतरे भल पाच अंजलि हे बाबू एक कथा सीधे कही
ମତେ ଆଜି କହୁଛ ଆଲୋ ଏ ପାଗଲି ଏତେ ବଡ଼ ଜୀବନର ନିଷ୍ପତ୍ତି ପ୍ରଥମ ଦେଖାରେ କେମିତି ନେଇଥାନ୍ତି ଆଉ ଥରେ ଦେଖା ହେଲେ କହିବଲି ସେଦିନ ଚାଲି ଯାଇଥିଲି ଦେଖ ଆଜି ଯେତେବେଳେ ଦେଖା ହେଇଗଲା କହିଦେଲି କି ମୁଁ ତୁମକୁ କେତେ ଭଲ ପାଏ ବୋଲି ତୁମେ ବି ମତେ ଭଲ ପାଉଛ ନା ଭଲ ପାଉଛ ନା ଏଇ ବାବୁ ଦେଖ ନା ତମେ ଖରାରେ ବୁଲି ବୁଲି ତମ ଚେହେରା କେମିତି କଳା ପଡ଼ିଯାଇଛି ଆଉ ଏ ପାଖରେ ଗୋଟେ ପୋଖରୀ ଅଛି ତମେ ସେ ପୋଖରୀକୁ ଯାଅ ଆଉ ଗାଧେଇକି ଆସିବ ତାପରେ ମୁଁ ତମକୁ ନିଶ୍ଚୟ କହିବି ଅଞ୍ଜଳି ସେ ପୋଖରୀରୁ ଫେରିବା ପର୍ଯ୍ୟନ୍ତ ମୋ ସହିତ ମୋ ଘରକୁ ଯିବ ତ ହଁ ମୁଁ ଯିବି ହେଲେ ବାପା ସେସବୁ ସାମଗ୍ରୀ କ'ଣ ତମର ଆରେ ଏଇଠି ତମ ପୋଷାକ ସବୁ ଅଛି ଏଇ ବାପା ତମେ ପୋଷାକ ଜମାରେ ଭଲ ଲାଗୁନ ତମେ ଏ ପୋଷାକ ନିଅ ଆଉ ସେଠି ପିନ୍ଧିକି ଆସିବ ଦେଖିବ ବହୁତ ସୁନ୍ଦର ଦେଖାଯିବ ସତ କହୁଛ ଅଞ୍ଜଳି ସତ କହୁଛ ଠିକ ଅଛି ଅଞ୍ଜଳି ମତେ ଯଥା ଶୀଘ୍ର ଦିଅ ଆରେ କୁଆଡ଼େ ଚାଲି ଯାଉଛ ଆରେ ଆସ ଆସ ମୋ ପାଖକୁ ଆସ ଏଇ ଭଉଣୀ ତୁମେ ମୋତେ ଡାକିଲ ହଁ ଭଉଣୀ ମୁଁ ବୁଝିପାରୁନି ସେ ବାବୁ କାହିଁକି ତମକୁ ତଣ୍ଟି ମାରିବାକୁ ଚେଷ୍ଟା କରିଥିଲେ ଏଇ ଭଉଣୀ ଯେତେବେଳେ ମୋ ସଖୀ ମାନଙ୍କ ସାଥିରେ ଏ ନେଇକି ଲୋକ ଗାଧୋଇବା ପାଇଁ ଆସିଥିଲି ସେହି ସମୟରେ ଜଣେ ପାପି ଆସି ମୋ ଦେହରେ କଲଙ୍କ ଦାଗ ଲଗାଇବାକୁ ଚେଷ୍ଟା କରିଥିଲା ଆଉ ଏ ବାବୁ ଠିକ୍ ସମୟରେ ଆସି ମୋ ଜୀବନ ରକ୍ଷା କରିଛନ୍ତି ଆଉ ଯେତେବେଳେ ମୁଁ ତାଙ୍କୁ ପରୀକ୍ଷା ମାଗିବାକୁ ଗଲି ସେ ମୋତେ ପରୀକ୍ଷା ଦେବା ବଦଳରେ ମୋ ତଣ୍ଟି ଚିରି ମାରିବାକୁ ଚେଷ୍ଟା କରିଥିଲେ ଭଉଣୀ ଏଇ ଭଉଣୀ ତମେ ସବୁ କ'ଣ କହି ଯାଉଛ ଆରେ କାହିଁକି ମୋତେ ଏତେ ବଡ଼ ମିଛ ଖାଉଛ କି କ'ଣ କାହାକୁ ପରିଚୟ ପଚାରିଲେ ତଣ୍ଟି ଯେ ମାରିବାକୁ ଚେଷ୍ଟା କରେ ଏଇ ଭଉଣୀ ମୁଁ ତୁମକୁ କାହିଁକି ମିଛ କହିବି ଆଉ ମିଛ କଲେ ମୋତେ କ'ଣ ମିଳିବ ଦେଖ ଭଉଣୀ ତମେ ଯଦି କହିବାକୁ ଚାହଁ ମୋତେ ଜମାରେ ବି କୁହନି ମୁଁ ଏଠି ଚାଲି ଯାଉଛି ଭଉଣୀ ମୁଁ ଏଠି ଚାଲି ଯାଉଛି এই ଶୁଣ ତୁମେ ସତ କଥା ଜାଣିବାକୁ ଚାହୁଁଛ ନା ହଁ ମୁଁ ଜାଣିବାକୁ ଚାହୁଁଛି ଏଇ ଭଉଣୀ ମୁଁ ସେ ବାବୁ କହିଲି ଯେ ଏଇ ବାବୁ ମୁଁ ତୁମକୁ ଭଲ ପାଏ ହେଲେ ସେ ବାବୁ କ'ଣ କହିଲେ ସେ ମୋତେ କ'ଣ କହିଲେ ଜାଣିଛ ନା ମୁଁ ତୁମକୁ ଭଲ ପାଇପାରିବିନି ମୁଁ ଅଞ୍ଜଳି ବୋଲି ଝିଅକୁ ଭଲ ପାଉଛି ଆଉ ବିବାହ କରିବି ତ ସେଇ ଅଞ୍ଜଳିକୁ ସେ ମୋତେ ଏମିତି କହି ମୋ ତଣ୍ଟି ଚିବି ମାରିବାକୁ ଚେଷ୍ଟା କରିଥିଲେ ଭଉଣୀ ଏଇଟା ହେଉଛି ସତ କଥା ସତରେ ଭଉଣୀ ସେ ବାବୁ କ'ଣ ସେମିତି କହୁଥିଲେ ହଁ ହଁ ସେ ଝିଅ କ'ଣ ତାଙ୍କୁ କଥା ଦେଇଛି ଏଇ ଶିବ ମନ୍ଦିର ଦେଖା କରିବା ପାଇଁ ଏ ଦେଖା ନ ହେବାରୁ ସେ ବାବୁ ପାଗଳ ହେଇ ପଡ଼ିଛନ୍ତି ସତରେ ସେ ଝିଅ କଥା ଦେଇ କଥା ରଖିପାରିଲାନି ଏଇ ଭଉଣୀ ହଁ ଆରେ କି କ'ଣ ପ୍ରେମରେ ପାଗଳ ହେଇଥାଏ ଏଇ ଭଉଣୀ ସେଇ କଥା ମୁଁ କହୁନି ସେ ବାବୁ ମୋତେ କହୁଥିଲେ ସେଇ କଥା ମୁଁ ତୁମ ଆଗରେ କହୁଛି ଥାଉ ମୋ ଥାଉ ସେ ବାବୁଙ୍କ ବିଷୟରେ ମୋତେ ଜମାରେ ବି କୁହନି ତମେ ତ ମୋତେ ସବୁ କିଛି କହିଛ ହେଲେ କହିଲ ତମେ ପରିଚୟଟା ପରିଚୟ ହଁ ଭଉଣୀ ତୁମେ ମୋ ପରିଚୟ ଶୁଣିବା ଚାହୁଁଛ ଠିକ୍ ଅଛି ଯେତେବେଳେ ଭଉଣୀ ବୋଲି ପରିଚୟ ମାଗିଛ ମୁଁ ତୁମକୁ ନିଶ୍ଚୟ କହିବି ଏଇ ଭଉଣୀ ଆମ ରାଜ୍ୟ ହେଉଛି କାଞ୍ଚିପୁର କାଞ୍ଚିପୁର ଆଉ ମୋ ପିତାଙ୍କ ନାମ ହେଉଛି ବୀରେନ୍ଦ୍ର ଆଉ ମୋ ମାତାଙ୍କ ନାମ ହେଉଛି ସୁଚିତ୍ରା ସତରେ ମୁଁ ତାଙ୍କ ଏକମାତ୍ର ଝିଅ ନାମ ମୋର ତନୁଜା ତନୁଜା ହଁ ହଁ ବା ବହୁତ ସୁନ୍ଦର ନାଁଟା ହେଲେ ଭଉଣୀ ତୁମେ ହଠାତ୍ ଏଠାରେ ଏଇ ଭଉଣୀ ହଁ ମୋର ଗୋଟେ ମାନସିକ ଥିଲା ବୋଲି ମୁଁ ପ୍ରଭୁ ଶିବ ଶଙ୍କରଙ୍କୁ ପୂଜା ଅର୍ଚ୍ଚନା କରିବାକୁ ଆସିଥିଲି ଦେଖିଲି ହଠାତ୍ ସେ ବାବୁ ତମକୁ ତଣ୍ଟି ଚିମାରିବାକୁ ଚେଷ୍ଟା କରିଥିଲେ ଆଉ ଠିକ୍ ସମୟରେ ଆସିକି ମୁଁ ତମ ଜୀବନ ରକ୍ଷା କରିଛି ଭଉଣୀ ସତରେ ଭଉଣୀ ଆଜି ଯଦି ତୁମେ ଠିକ୍ ସମୟରେ ଆସିନଥାନ୍ତ ସେ ବାବୁ ମୋ ତଣ୍ଟି ଚିରି ମାରି ଦେଇଥାନ୍ତେ ମୁଁ ତୁମ ପାଖରେ ଚିର ଋଣୀ ନାଇଁ ଭଉଣୀ ନାଇଁ ତମର ସେମିତି ଜମାରେ ବି କୁହନି ଏଇ ଭଉଣୀ ତୁମେ ବି ତ ସବୁ କିଛି କହିସାରିଛ ହେଲେ କହିଲ ଯେ ତୁମ ପରିଚୟ ମୋ ପରିଚୟ ହଁ ହଁ ଥାଉ ଭଉଣୀ ଥାଉ ବେଳେ ବେଳେ ନିଜ ପରିଚୟ ଲୁଚେଇବା ପାଇଁ ଭଲ ହୋଇଥାଏ ଏଇ ଭଉଣୀ ଆଜି ଯେତେବେଳେ ମୋ ପରିଚୟ ତୁମେ ଶୁଣିସାରିଛ ତୁମ ପରିଚୟ ନ କହିଲେ ଆମେ କେମିତି ଚିହ୍ନା ପରିଚୟ ଠିକ୍ ଅଛି ଭଉଣୀ ଯେତେବେଳେ ମୋତେ ବାଧ୍ୟ କରିଛ ମୁଁ ତମକୁ ନିଶ୍ଚୟ କହିବି ଏଇ ଭଉଣୀ ହଁ ମୁଁ ହେଉଛି ଏଇ ଶବରପଲ୍ଲୀର ପୁଣ୍ଡରୀ ବୈଦ୍ୟଙ୍କ ଏକମାତ୍ର ଝିଅ ଆଉ ନାମ ମୋର ହେଉଛି ଅଞ୍ଜଳି
आज जितने मुझे सब सत्य कथा कही ना मुझसे बाबू के भला पाऊँ बोली तुम्हें मैं भला पाइबा के सही न पारी निज गुरु जान से भी बचत हो चमती भौणी नहीं ची बड़ी अरे केमी दिक्कत जा तुम्हें गोटे झी गोटे झीर मन के बुझी पार ମୁଁ ତୋকে ଭଉଣୀ ବୋଲି ଡାକିବାକୁ ମୋତେ ଘୃଣା ଲାଗୁଛି এই ভৌणी আরে মুখ তো বাধা দিল পরিচয় খাইবাকু তো মতে বাধ্য করিছ ଆରେ ମୁଁ ବାଧ୍ୟ କଲି ବୋଲି ତୁମେ ନିଜକୁ ନିଜ ଅଞ୍ଚଳରେ ପରିଚୟ ଦେବ ମୋତେ যেତେବେଳେ ମୁଁ ଅଞ୍ଜଳି ଅଞ୍ଜଳିରେ କହିବା କ'ଣ କହିବି ହଁ ଯଦି ତୁମେ ସେଇ ଅଞ୍ଚଳି ତାହେଲେ ତୁମେ ତ କହୁଥିଲ ତାକୁ ଦେଖା କରିବାକୁ ଆସିଲନି କାହିଁକି ସେ ବାବୁ ପାଗଳ ହେଇ ବୁଲୁଛନ୍ତି ତୁମକୁ ଖୁସି ଲାଗୁଛି ନା ଆରେ କଥା ଦେଇ କଥା ରଖିପାରିଲନି ତୁମ ଭଲ ପାଇବା ଯୋଗ୍ୟତା ନାହିଁ କ'ଣ କର କହୁଛି কথা দেই খালি যাই বসছ କ'ଣ କର লজ্জা লাগবে কথা তোর বাপ পা। আরে মুখ হেলে মুখ দেখিল তা চুপ করা। এই ভৌणी তুই মতো বহুত কই ଦେଇଛ ଆଉ ମୁଁ ମଧ୍ୟ ବହୁତ ଶୁଣି ଦେଇଛି ହେଲେ ଆଗକୁ ଆଗକୁ ଜମାର କହିବନି କହୁଛି ଆଉ ତୁମେ ନିଜକୁ ନିଜ ଅଞ୍ଚଳି ମୁଁ ସହଜ ହଁ ମୁଁ ମାନିବି କହିବି ବାରମ୍ବାର କହିବି ମୁଁ ଅଞ୍ଜଳି ବୋଲି ଯଦି ତୁମେ ସେଇ ଅଞ୍ଚଳି ତାହେଲେ ତୁମ ପାଖେ କି ପ୍ରମାଣ ଅଛି ତମକୁ ପ୍ରମାଣ ଦେଖା ଦେଖିପାରିବ ମୋତେ ହଁ ମୁଁ ଦେଖେଇ ପାରିବି ତମକୁ ପ୍ରମାଣ ଦେଖା ତ ହଁ ମୁଁ ପ୍ରମାଣ ଚାହେଁ তুই ଦେଖ এইটা হচ্ছে সেই প্রথম দেখার সেই প্রথম উপহার এই ভরে আর এবার তোমাকে বিশ্বাস কর সেই অঞ্জলি বলি ସତରେ ଭଉଣୀ ସେ ବାବୁ ମୋତେ କହୁଥିଲି ଏ ରୂପସୀ ମୁଁ ପ୍ରଥମ ଦେଖାରେ ପ୍ରଥମ ଉପହାର ଅଞ୍ଜଳିକୁ ଦେଇଛି ବୋଲି ସତରେ ଭଉଣୀ ମୁଁ ତୁମକୁ ନ ଜାଣି ନ ଶୁଣି ଅନେକ କଥା କହିଦେଇଛି ତୁମେ ମୋତେ ସାନ ଭଉଣୀ ବୋଲି କ୍ଷମା କରିବନି নাই ভুল নাই তবে আমাদের জমার বিছানা মাগনি ଏଇ ଭଉଣୀ ତୁମକୁ ତ ତୁମ ଭଲ ପାଇବା ମିଳିଯାଇଛି ଆରେ ମୁଁ ଏଇଠିରେ କ'ଣ କରିବି ଯେ ମୋ ଭାଗ୍ୟରେ ତ ଭଲ ପାଇବା ନାହିଁ ମୁଁ କାହା ପାଇଁ ବଞ୍ଚିବି ମୁଁ ଏଇ ଦିନ ଛାଡ଼ି ସେଇ ସୁଖର ଦିନକୁ ଚାଲିଯିବି ତୁମେ ସେଇ ବାବୁ ସହିତ ଖୁସିରେ ରୁହ ଖୁସିରେ ରୁହ জীবন এমিতি চলা বাটটিয়ে আরে কোন চলে যাচ্ছ আরে আশা আশা মো পাখକୁ আস କ'ଣ ହେଲା এই ভুল ହଁ গোটে করে সাথে কহিবা କ'ଣ তবে কোন সে বাবুকে সত্যি এতে ভাল পাউছ ଏଇ ଭଉଣୀ ଯଦି ଛାତି ଚିରି ଦେଖି ହୁଅନ୍ତା ତାହେଲେ ଛାତି ଚିରି ଦେଖି ଦେଇଥାନ୍ତି ଯେ ମୁଁ ତାଙ୍କୁ କେତେ ଭଲ ପାଏ ମୁଁ ତାଙ୍କୁ ଜୀବନଠୁ ଅଧିକ ଭଲ ପାଏ সত্যরে ভুল তবে আজ এই দুনিয়াকে যে শিখা দিয়েছ কি ভাল পাইবা চেহারা দেখি কি না থাই ভাল পাইবা তো এই হৃদয় রহিথাই সেইপাই তো ভরি তবে সে বাবুকে পাগল অবস্থা দেখি মধ্য এতে ভাল পাই যাইছ হেলে ভরি তবে জমার বিচিন্তা করনি আরে মু অছি ତୁମେ କ'ଣ କହିବାକୁ ଚାହୁଁଛ যেমি ଥିଲେ ବି ମୁଁ ତମ ଦି ଜଣଙ୍କ ଭଲ ପାଇବନି ସେ ଏକାଠି ଏଇ କରିବି ଭଉଣୀ ସେ ମିଛ କଥା କୁହ ନା ଆଉ ସେ କଟକରେ ଚୂନ ଦେବାକୁ ଚେଷ୍ଟା ମଧ୍ୟ କର ନା ଆରେ କିଏ କ'ଣ କାହାର ଭଲ ପାଇବାକୁ ଅନ୍ୟ ଲୋକକୁ ଦେଇପାରେ ହଁ ମୁଁ ଦେବାକୁ ଚାହୁଁଛି ହେଲେ ମୁଁ କେମିତି ବିଶ୍ୱାସ କରିବି କ'ଣ କଲେ ବିଶ୍ୱାସ କରିବା କ'ଣ କଲେ ବିଶ୍ୱାସ କରିବା ତୁମେ ମୋତେ କଥା ଦେଇପାରିବ କଥା ଦେବା ଖାବ ହଁ ତୁମକୁ କଥା ଦେବାକୁ ପଡ଼ିବ ଠିକ ଅଛି ଭଉଣୀ ମୁଁ ତମ କଥା ଦେଉଛି ଯେମିତି ଥିଲେ ବି ମୁଁ ତମ ଦି ଜଣ ଭଲ ପାଇବନି ସେ ଏକାଠି କରିବି ଏଇ ଭଉଣୀ ତୁମେ ମୋତେ କଥା ଦେଇଛ ଏଇ କଥା ନିଶ୍ଚୟ ରଖିବାକୁ ପଡ଼ିବ ହଁ ମୁଁ ରଖିବି ମୁଁ ଯାଉଛି ସେ ମନ୍ଦିର ପଛରେ ମୁଁ ତୁମକୁ ଅପେକ୍ଷା କରିଛି ଠିକ ଅଛି ସମୟ ଆସିଲେ ମୋତେ ନିଶ୍ଚୟ ଡାକିବ আজি ମୋ ଜୀବନରେ ଏତେ ବଡ଼ ଖୁସି ଆସିଯାଇଛି ସେଇ ଖୁସିରେ ଆଖିରେ ଲୁହ ଏଇ ଆଖିରେ ଲୁହ ନଦୀ ହେଇ ଝରି ଯାଉଛି କିଏ ଜାଣେ କୋଉ ଜନ୍ମର ଟିକିଏ ପୁଣ୍ୟ କାମ ପାଇଁ ଆଜି ତୁମ ଭଳି ଜୀବନ ସାଥୀଟିଏ ମୋତେ ମିଳିଯାଇଛି ଆଜି ସେ ସାଥୀ
ଆସ ଏ ଅଞ୍ଜଳି ଦେଖ ସାଥୀ ମୁଁ ବେଶୀ କିଛି କହିବା ପାଇଁ ଚାହୁଁନି ତୁମକୁ ଏଠୁ ମୋ ଘରକୁ ନେଇଯିବା ପାଇଁ ଚାହୁଁଛି ଚାଲ ଯିବା ସାଥୀ ରୁହ ବାବୁ ରହିଯାଅ କହୁଛି ମୁଁ ଯିବା ପୂର୍ବରୁ ତମ କିଛି କହିବାକୁ ଚାହୁଁଛି କିଛି କହିବା ପାଇଁ ଚାହୁଁ ହଁ ମୁଁ କହିବାକୁ ଚାହୁଁଛି ହେଲେ ବାପା ଅଞ୍ଜଳି ସେ କଥା ମୁଁ ତମକୁ ଏମିତି କହିପାରିବିନି ଏମିତି କହିପାରିବନି ତମକୁ ମତେ କଥା ଦେବାକୁ ହବ ଆଉ ତାପରେ ଆମ ପ୍ରେମର ରାଣ ଦେବାକୁ ପଡ଼ିବ ଅଞ୍ଜଳି ଆରେ ତୁମକୁ ମୋ ଜୀବନଠୁ ଅଧିକ ଭଲ ପାଏ ସାଥୀ ଆରେ ସାମାନ୍ୟ କଥାଟିଏ ଦେଇପାରିବିନି କାହିଁକି ଠିକ୍ ଅଛି ବା ଠିକ୍ ଅଛି ତୁମ ହାତରେ ହାତ ରଖି କଥା ଦଉଛି ଆମ ପ୍ରେମର ରାଣ ଦେଖି କହୁଛି ତୁମେ ଯାହା କହିବ ତାହା ମୁଁ ରଖିବି ଏଇ ବାପା ସେ କଥାକୁ ମୁଁ କୋଉଠୁ ଆରମ୍ଭ କରିବି ଆଉ କୋଉଠି ଶେଷ କରିବି ମୁଁ ମଧ୍ୟ ବୁଝିପାରୁନି ଚାଲ ଏ ପାଗଲି ତୁମେ ଯଦି ନ କହିବ ମୁଁ କେମିତି ଜାଣିପାରିବି ଲୋ କେମିତି ଜାଣିପାରିବି କଥା କଣ କି ବାବୁ ଅଞ୍ଜଳି ତମକୁ ନା ମତେ ହଁ ତମକୁ ନା ମତେ ହଁ ଅଞ୍ଜଳି ତମକୁ ନା ମତେ ଭୁଲି ଯିବାକୁ ହବ ଜାଣୁଛି ସାଥୀ ଜାଣୁଛି ଆରେ ମୁଁ ଅନେକ ଦିନ ପରେ ଆସି କହିଲି ବୋଲି ତୁମେ ମୋ ସହିତ ଥଟ୍ଟା କରିଛ ନା ମଜା କରିଛ ନା ଏ ସାଥୀ ଏମିତି ଥଟ୍ଟା ମଜା ଆଉ ଜୀବନରେ କେବେ ବି କରିବନି ନାଇଁ ବାବୁ ନାଇଁ ମୁଁ ତମକୁ ଜମାରେ ଥଟ୍ଟା ମଜା କରିନି ଅଞ୍ଜଳି ଆରେ ମୁଁ ସତ କହୁଛି ହେଲେ କାହିଁକି ଏମିତି କହୁଛ ସାଥୀ କାହିଁକି କାହିଁକି ନା ବାପା କାହିଁକି ନା ମୁଁ ମଧ୍ୟ ପରିସ୍ଥିତିରେ ପଡ଼ିକି ଆଉ କାହାର ହେଇ ସାରିଛି আপনার বলি মন তাকে আপনার বলি মন তাকে বুঝিলুনি ধরেলে ভুল পাইবার দি উপহার ডালি কালু বহুদূরে ভুল পাইবার এই উপহার ডালি কালু বহুদূরে সাথী রে সাথী রে সাথী রে সাথী রে সাথী রে সাথী রে ସେଥିପାଇଁ ତୁମେ ମୋତେ ସତ୍ୟ କଲ ନା ଯେତେବେଳେ କାହାର ହେଇସାରିଛ ଏଠି ବା ମୋର କ'ଣ କାମ ଯାଉଛି ସାଥୀ ତୁମ ଜୀବନଠୁ ଅନେକ ଦୂର ଯାଉଛି এই ଜୀବନରେ ଆଉ କେବେ ଦେଖା ହବନି ଏଇ ବାପା ଆରେ କୁଆଡ଼େ ଚାଲି ଯାଉଛ ଆରେ ଶୁଣ ଆରେ ମୁଁ ଯିବାକୁ ଚାହୁଁଛି ତମେ ଯେମିତି ମୋତେ ପ୍ରଥମ ଦେଖାରେ ତ ଉପହାର ଦେଇଦେଇଛ ଆରେ ମୁଁ ବି ଚାହୁଁଛି କି ତମ ଯିବା ସମୟ କିଛି ଉପହାର ଦେବାକୁ ଅଞ୍ଜଳି ଯା ସାଥିରେ ଚାଲିବା ପାଇଁ ସାଥୀଟିଏ ନାହିଁ ଭଲ ପାଇବି ବୋଲି ମୋ ପାଖରେ ଆଖିଟିଏ ନାହିଁ ତାକୁ ପୁଣି ତୁମ ଉପହାର ଦେଇ ଖୁସି କରିବାକୁ ଚେଷ୍ଟା କରୁଛ ନାଇଁ ସାଥୀ ଥାଉ ଯାଉଛି ପ୍ରିୟା ତୁମ ଜୀବନଠୁ ଅନେକ ଦୂର ଯାଉଛି ଅନେକ ଦୂର ବାହା ବାବୁ ମା ସତରେ ମାନିଗଲି ମୁଁ ତମ ଭଲ ପାଇବାକୁ ଏଇ ବାପା ଆରେ ତମେ ପୁରା କହୁଛ ମୋତେ ଭଲ ପାଉଛି ବୋଲି ଏଠି ତମ ଭଲ ପାଇବା ନାଇଁ ବାବୁ ନାଇଁ ତମେ ଯଦି ମୋତେ ସତରେ ଭଲ ପାଇଥାନ୍ତ ତାହେଲେ କାହିଁକି ମୋ ଶେଷ ଇଚ୍ଛା ମଧ୍ୟ ପୂରଣ କରିପାରୁନ ଏଇଟା ତୁମ ଶେଷ ଇଚ୍ଛା ହଁ ମୋ ଶେଷ ଇଚ୍ଛା ସତରେ ଅଞ୍ଜଳି ଏତେ ଦିନ ଧରି ପାଗଳ ପରି ଭଲ ପାଇଲି ତୁମ ଶେଷ ଇଚ୍ଛାଟିଏ ଯଦି ପୂର୍ଣ୍ଣ ନ କଲେ ଆରେ ମୁଁ କି ପ୍ରେମିକ ହେବି ଠିକ୍ ଅଛି ସାଥୀ ମୋତେ ଯଥାଶୀଘ୍ର ସେ ଉପହାର ଦେଇଦିଅ କାହିଁକି ନା ତୁମ ମୁହଁ ମୁଁ ଦେଖିପାରୁନି ଏଇ ଭଉଣୀ ଆରେ ସେଠି କାହିଁକି ବସିଛ ଆରେ ଆସ ମୋ ପାଖକୁ ଆସ ଦେଖ ଆଜି ମୁଁ ତମ କଥାରେ ଏ କଥା ରଖିପାରିଛି ଆରେ ଆସ ମୋ ପାଖକୁ ଏଇ ବାବୁ ତମ ହାତ ଦିଅ ତମ ହାତ এইটা হচ্ছে মোর সেই উপহার মতো যেমিতি ভাল পাইছিল এই মো ভৌণীকে তুমি ঠিক সেমিতি ভাল পাইব তাকে তুমি কেবে বি একুটিয়া করিদেবনি অঞ্জলি করিদেবনি ଯାହାକୁ ତୁମ ଉପହାର ସ୍ୱରୂପରେ ଦେଇଅଛ ମୋତେ ତାକୁ ମୁଁ ଜୀବନ ସାଥୀ ଭଳି ମାନି ନେଉଛି ମୁଁ ଦୁଃଖରେ ରହିବି ଅଞ୍ଜଳି
तुम्हें दैथिबा उपहार को सदा सर्वदा खुशी रे रखिबी ठीक अच्छे बाबू एथे तुम जोड़ खुशी रुह मु एठू चली जाऊची अंजलि मधुभरा राति देखर पिरती केमिति भूलिबी से अभुला स्मृति मने हसुची अंतरे कांदुची मरमे हृदय पड़ुची चरण भरा दुख दे साथी चरण भरा दुख दे साथी बुझिलुनी थरेले मन पैबार उपहार डाली गलु बहुरे मन पैबार उपहार डाली गलु बहुरे साथी रे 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 सतरी बाबू से दिन सीना मु तुम परिचय पाइबापी तुम पछे पड़ जाइए आज देख भगवान मोके एकाठी कर आज भी तुम परिचय मत कहबनी आलो एम जीवन साथी प्रिय तुम्हें मो परिचय शुणा चाहूच ना हाँ शुणा चाहूँ कहली प्रिय कहबी आम राज्य हे माणिक्यगढ़ मो पिता नाम अच्छे देवदत्त माता नाम प्रमोदिनी मो ज्येष्ठ भ्राता नाम अक्षय और मो नाम अच्छे अभय सतरी तुम मोटे बहुत सुंदर है सत कहूँ सत कहूँ आलो ये प्रियतमा हाँ निज परिचयटा कौन मुझे शुणी पारि मो परिचय हाँ साथी प्रिय आम राज्य अच्छी कांचीपुर आ मो पिता नाम अच्छी वीरेन्द्र आ मो माता नाम अच्छी सुचित्रा मुझे एकमात्र झी नाम मोर तनुजा कौन कहले साथी तनुजा तनुजा हाँ हाँ आलो ये प्रिया प्रिया आज ठारू तनु बोली डाकिबी साथी निश्चित रखिपार आलो ये तनु हाँ अंजलि एमती पवित्र बंधन रे बांधिकी जाइछंती साथी जीवन रे जेमिति भी कष्ट आसुना कहीं मो हाथ तो छाड़बनी प्रिय जिते तुम पागल ही बोली से समय आज पर्यटन मुझे तुमको भल पाई आसी आज तुम भल ही जाइछ मो जीवन चल जा पछे मु तुम हाथ केवे भी छाड़बी एले अंजलि के मन पकई मत भूली जबनी तो आलो ये पगली तुम्हें पराउच मो प्रथम प्रेम प्रथम उपहार अरे जीवन रे जेमिति भी कष्ट आसुना कहीं तुम हाथ तो छाड़बी साथी सत्य प्रिय तुम पर साथी दे पाई आज मुनि जखनी जी धन्य मने करछि आलो ये प्रिया प्रिय तुमको पाइला परे माता पिता ज्येष्ठ भ्राता समस्त के कथा मने पड़ जाउछि सतरी एठो तुमको मो घर को नहीं जाय पाई चाहूछि मते तुम घर के नहीं की जीवा हाँ प्रिया ता जीवा